ມາເຈົ້າ ມາກິນເຂົ້າດ້ວຍກັນ. ວັນນີ້ມີນ້ຳພິກເຈົ້າ ຫຼື ແຈ່ວປາລ້າກັບຜັກລວກເນີເຈົ້າ. ອັນນີ້ຊື້ມາເຈົ້າ ຫັນຜັກເພິ່ນລວກສີງາມໆ ກໍເລີຍຢາກກິນ. ລອງຊື້ຄັ້ງແລກເຈົ້າ ຕະຫຼາດນັດ. ແຈ່ວປາລ້ານີ້ກະນົວດີຂະໜາດເຈົ້າ. ຖ້າເຮົາຊື້ມາທຳເອງນີ້ ກະໝົດໄປຫຼາຍບາດຢູ່. ອັນນີ້ຖົງ 20 ບາດເຈົ້າ ພໍຊື້ກິນຢູ່ເຈົ້າ. ຜັກລວກກະກຳລະ 10 ບາດ. ຊຸດຜັກລວກກັບແຈ່ວປາລ້າ 50 ບາດ. ໂອ້ ສຸດຄຸ້ມເລີຍເຈົ້າ. ຖ້າຊື້ຜັກມາທຳເອງນີ້ ເປັນວຽກເປັນການເຈົ້າ ກວ່າຈະໄດ້ກິນ. ຊື້ເອົາບາງທີມັນກະລຳດີເໝືອນກັນເນາະເຈົ້າ, ເຮົາກະເລືອກຮ້ານເອົາ. ວັນນີ້ຜັກລວກກະຈະມີຜັກລະ ຫຼື ຜັກຊະອົມເນີເຈົ້າ ກັບຜັກກູດ ແລ້ວກະມີຜັກໂຂມ ຫຼື ຜັກຫົມລວກເຈົ້າ. ກິນແຄ່ນີ້ກະສຸດຍອດເມນູແລ້ວເຈົ້າເນາະ. ນ້ຳກິນນະ ເຂົ້າກັບນ້ຳພິກນີ້ມັນຕຶງອີ່ມໆ. ປາກັນໄດ້ຫຍັງກິນແລງເຈົ້າ. ມາກິນເຂົ້າດ້ວຍກັນເນີເຈົ້າ. ນ້ຳພິກເຈົ້າ ນ້ຳພິກ. ຈະກິນນ້ຳພິກກັບຜັກລວກຢ່າງດຽວເນີ ກະກົວສານອາຫານບໍ່ພໍເຈົ້າ. ກະມີໄກ່ຕົ້ມນ້ຳປາແອມຢູ່ນິດໜ່ອຍ ແຕ່ສ່ວນມາກຈະເນັ້ນຜັກນະເຈົ້າ. ຜັກກັບນ້ຳພິກນີ້ລຳດີຂະໜາດ. ກິນກັບເຂົ້າໜຽວ ຕ້ວຍເຂົ້າໜຽວໃສ່ນະເຈົ້າ. ອຸ້ຍ ນ້ຳພິກໃສ່ກຳຫຼາຍໆ ລຳດີ. ວັນນີ້ວັນສຸກກະເດີນທາງມາຈາກກຸງເທບ ມາເຖິງສີລາຊາ ເພິ່ນກະມີຕະຫຼາດນັດໜ້າໂຣບິນສັນເຈົ້າ. ຂອງກິນຫຼາກຫຼາຍ ມາຫຼາກຈາກຈ່າຍມາກ. ເວລາຫິວເຂົ້ານີ້ເນາະ ມັນຕຶງຢາກຊື້ໄປຢ່າໝົດນະເຈົ້າ. ຫິວພະລຸງພະລັງ ອັນນັ້ນກະຢາກກິນ ອັນນີ້ກະຢາກກິນ. ໄປຕະຫຼາດຢ່າໄປຕອນຫິວເນີເຈົ້າ ຫິວບໍ່ຫວັດບໍ່ໄຫວ. ໄກ່ຕົ້ມນ້ຳປານີ້ກະລຳດີນະເຈົ້າ. ສັ່ງມາປະຈຳເປັນໄກ່ຮຸກບອນ ເນື້ອມັນຈະແໜ້ນໆນະເຈົ້າ ໜຽວເໝາະຂະໜາດ. ໜັງໄກ່ກະຈະເປັນໜຶບໆເດັ່ງໆນະເຈົ້າ. ນ້ຳຈິ້ມເພິ່ນກະມີມາໃຫ້ຢູ່ເຈົ້າ ແຕ່ບໍ່ກິນ ເພາະເຮົາມີແຈ່ວປາລ້າຢູ່ແລ້ວ. ຈິ້ມກັນໄປລຳເໝືອນກັນເຈົ້າ ນົວໃສ່ກັນ. ວັນນີ້ວັນສຸກລະເຈົ້າ ສຸກຫັນສາ ລີບກິນລີບອາບນ້ຳ ພັກຜ່ອນນິດໜ່ອຍ ເຮົາຈະໄດ້ໄປເລາະກັນແຮມລະເຈົ້າ. ໄປເລາະຫາເປີດຫູເປີດຕາໃນຍາມຄ່ຳຄືນເນາະເຈົ້າເນາະ. ລີບກິນເຂົ້າກ່ອນເຈົ້າ. ກິນເຂົ້າແລ້ວໄປນີ້ມັນອີ່ມເຈົ້າ ມັນກິນຫຍັງບໍ່ໄດ້ ຕ້ອງລີບກິນຕັ້ງແຕ່ເນີນໆເຈົ້າ ຕຽມຄວາມພ້ອມ. ແຈ່ວປາລ້າຮ້ານນີ້ຜ່ານເຈົ້າ ລຳດີຂະໜາດ ນົວເໝາະດີ ຕ້ອງມີຮອບຕໍ່ໄປແນ່ນອນເຈົ້າ. ເຫັນມາເມີນແລ້ວ ແຕ່ບໍ່ເຄີຍໄດ້ແວະ ວັນນີ້ກະເລີຍລອງແວະພໍ້ເຈົ້າ. ຜັກເພິ່ນຫຼາກຫຼາຍ ມັນຊວນໃຫ້ເຮົາຢາກກິນ ກະເລີຍຊື້ມາ ບໍ່ຜິດຫວັງເຈົ້າ. ມາເດີເຈົ້າ ລຳໆດ້ວຍກັນ.